তোর ଛଡା ମୋର ଜୀବନ ଅଧୁରା ହେ ମା। ଗୁଟେ ଅଣ୍ଡା ଛୁଆ କେନ୍ତା କରି ଆଗଦି ବାଢ ଚାଲବା, କେନ୍ତା କରି ଆଗଦି ଯିବା, ତାର କେନ୍ତା କରି ତାର ଲାଇଫ କେ ମଜବୁତ ବନାବା, ଇଟା ରାସ୍ତା ଦେଖାବା ଲାଗି କେହି ନି ନବା। ବହୁତ ମୁସ୍କିଲ है ମା। ନିଜର ଲାଇଫ के मजबूत बनावार लगे बहुत मुश्किल है। गुटे गरीब नु अमीर बनवा लगे बहुत मुश्किल है। मोर साइज रो पिला माने निजर निजर माँ बार सहारा नहीं करी बार चालू सन हेले मुई अकेला है के माँ फिर तबाह